ଠିକ୍ ଅଛେ, ଠିକ୍ ଅଛେ, କହେମା ଆଜ୍ଞା। କହେବ, ହେଟା ବୁଝ ଆରୁ ଗାବ। ଠିକ୍ ଅଛେ। ବାବୁରେ, ସଖା, ବାବୁରେ, ସେ ଆଜ୍ଞା ଆସିକିରି ବହୁତ ବେଲେ ମତେ ଗୁଟେ ପ୍ରଶ୍ନଟେ ପଚରେଇଛନ୍, ଅତି ସୁନ୍ଦର ପ୍ରଶ୍ନଟେ। ମୁଇଁ ଭାବୁଥିନି ଯେ ଦୁତି ଘରେ ଆଇଲେ କହେଲେ ଭଲ୍ ହେତା କାଁ ବୋଲିକରି। ସେମାନେ ନାଇଁ ବୋଲଛନ୍। ନାଇଁ ବୋଲଛନ୍। ଆଗ ତୁମେ କହ, ତା ଦୁତି ପଠାବ ବୋଲଛନ୍। ତା ପଛେ ହେନ୍ତା ବୋଲଛନ୍। ଆଜ୍ଞା ଦେଇ କରି ମନ। ଆହେ ଶୁଣ ଶୁଣ ସୁଗଜନ, ଆହା ଦେଇ କରି ମନ। ଆହା କିପରି ଯେ ମୟୂରଟି ପିକଟି ଜନମ। ଆରେ କାହିଁ ପାଇଁ ଶ୍ରୀକୃଷ୍ଣଙ୍କ ଆର ମସ୍ତରେ ଲାଗିଲା? ଆରେ ଗୋଟି ଗୋଟି କହିଦେବି ଆଜ୍ଞା, ଶୁଣୁଥିବ ପରା। ଦିନେ କାଣା ହେଇଥିଲା? ଆହା ପିତା ସତ୍ୟ ପାଳି ରାମ ଆର୍ ବନକୁ ଯେ ଗଲେ। ଆହା ଲକ୍ଷ୍ମଣ ସୀତାଙ୍କୁ ସଙ୍ଗେ ଆଗେ ଆର୍ ନେଇନ ଯେ ଥିଲେ। ଆଗେ ବାଟ ଯାଉ ଯାଉ ସତେ ମୟୂର ମଜୁରୀ ଦେଖିଣ। ଆଗ ରତି କ୍ରୀଡ଼ା କରୁଥିଲେ ଆର ଶୁଣ ଦେଇ ମନ। ବାବୁରେ, ଯେତେବେଲେ ପିତା ସତ୍ୟପାଳୀ ରାମଚନ୍ଦ୍ର ସୀତା ଏବଂ ଲକ୍ଷ୍ମଣ ସହିତ ଯେତେବେଳେ କି ଯାଉଛନ୍, ବାଟେ ଗଲା ବେଲକେ ମୟୂର ମଜୁରୀ ଦୁଇଟା ତାଙ୍କ ରତି କ୍ରୀଡ଼ା ଚାଲୁଥାଏ। ଯେତେବେଳେ କି ବାଟେ ଯାଉଛନ୍, ଦୂରରୁ ଦେଖିଦେଲା ଯେ ସୀତା ଯେ ତାଙ୍କ ରତି କ୍ରୀଡ଼ାକେ ଦେଖୁଛନ୍। ବାବୁରେ, ଯେତେବେଳେ ପାଖକେ ପଲେଇ ଗଲେ, ତଥାପି ବି ତାଙ୍କ ରତି କ୍ରୀଡ଼ା ନାଇଁ ଛାଡ଼ଲେ। ସେନୁ ସୀତା ଅଭିଶାପ ଦେଇଥିଲେ ମୟୂର ମଜୁରୀକେ। ବାବୁରେ, କାଁ ବୋଲେ ଅଭିଶାପ ଦେଲେ? କାଁ ବୋଲି? ଆରେ ମୟୂର କି ତୋର ଏତେ ଗର୍ବ ଅଛି, ଆରେ ମନୁଷ୍ୟକୁ ତୋର ଭଜ ନାଗି, ଆରେ କହୁଛି ବିବାଛି। ବାବୁରେ, ତେଣେ ସୀତା କହେଲେ, ରେ ମୟୂର ମଜୁରୀ, ତୁମର ପାଖ ତଲକେ, ତୁମର ପାଖକେ ପଳେଇ ଆନୁ ନ, ତଥାପି ତୁମର ଭୟ ନିନ, ରତି କ୍ରୀଡ଼ା ତୁମେ ନି ଛାଡ଼ବାର। ତୁମେ ବନର ପକ୍ଷୀ ଗୁଟେ ହେଇକରି ତୁମର ଏତକି ସାହସ, ଆଁ? ବୋଲିକରି ଅଭିଶାପ ଦେଲେ। କାଁ ବୋଲି? କାଁ ବୋଲି? ବାବୁରେ, ତୁମେ ଯେନ୍ ରତି କ୍ରୀଡ଼ା କରୁଛ ମୋର ଆଖି ସାମ୍ନାରେ, ଆମେ ପାଖକେ ତୁମର ପଲେଇଆର ନ ନେଇ ଛାଡ଼ଲ, ଯା ମୋର ଅଭିଶାପରେ ତୁମର ବଂଶ କେଭେ ଉଦ୍ଧାର ନି ହୁଏ, ତୁମର ବଂଶ ବୁଡ଼ବା ବୋଇଲେ। ବାବୁରେ, ଯେତେବେଳେ କି ସୀତା ବଂଶ ବୁଡ଼ିଆ କିରିୟା ପକେଇଦେଲେ। କାହାକେ? ସେ ମୟୂର ମଜୁରୀକେ। ଯେତେ କ୍ରୀଡ଼ା କଲେ ବି ତୁମର ବଂଶ ଉଦ୍ଧାର ନି ହବାର, ତୁମର ବଂଶଟା ସିଓର ବୁଡ଼ବା ବୋଇଲେ। ବୁଡ଼ବା ବୋଇଲେ। ସଖା, ଆଗ ଏ ଅଭିଶାପ ଶୁଣି ମୟୂର ମଜୁରୀ ଗୋ ରାମ ପାଦ ତଲେ ଆସିନ ପଡ଼ିଲେ। ରକ୍ଷା କର ଚପଧାରୀ ହେ ମୁରାରୀ, ବଂଶ ହୋଇବେ କିପରି? ବାବୁରେ, ତେଣୁକରି କାଣା ହେଲା? ଯେତେବେଳେ ଅଭିଶାପ ସୀତାଙ୍କର ଶୁଣି ପାରିଲେ ସେଇ ମୟୂର ମଜୁରୀ, ରାମଚନ୍ଦ୍ରଙ୍କର ପାଦ ତଲେ ଆସିକରି ଢୋ ମୁଡ଼ିଆ ମାଇଲେ, ପ୍ରଭୁ, ମତେ ମା ସେଇ ଜାନକୀ ମା ସୀତା ଅଭିଶାପ ଦେଲେ, ଆମର ବଂଶ କେବେ ଉଦ୍ଧାର ନି ହନ୍ ପରେ। ପ୍ରଭୁ, ଆମେ ଯଦି ବଂଶ ଉଦ୍ଧାର ନି ହେଲା ବୋଲେ ଆମେ ଜି ଥାଇ କରି, ଆମେ ପକ୍ଷୀ ରୂପରେ ଥାଇ କରି କାଁ ମୂଲ୍ୟ ଅଛେ ବୋଇଲେ। ବାବରେ, ରାମଚନ୍ଦ୍ର କହିଲେ, ରେ ବନ ପକ୍ଷୀ, ସୀତାଙ୍କର ବାକ୍ୟ କେବେ ଅନ୍ୟଥା ନ ହିବ। ଏଇ ଅଭିଶାପ ସିଓର ତତେ ଭୋଗବାକେ ପଡ଼ବା। ଆଚ୍ଛା, ଆଚ୍ଛା। ତେଣୁ କରି ତତେ ମୁଇଁ ମୁକ୍ତି ପା ବାଟଟେ ବତେଇ ଦଉଛେ ବୋଇଲେ। କାଁ ବାଟ ବତାଲେ? ବାବୁରେ, ଓ ବା। ଆରେ କଳା ମେଘ ଦେଖି ନାଚିବ ମୟୂର ମଜୁରୀରେ, ମୟୂର ବ୍ରହ୍ମ ଖସିବ। ଆରେ କଳା ମେଘ ଦେଖି ନାଚିବ ମୟୂର ମଜୁରୀରେ, ଆହା ମୟୂର ବ୍ରହ୍ମ ଖସିବ। ଆଗ ସେ ବ୍ରହ୍ମ ଭୂମିରେ ପଡ଼ନ୍ତେ ଦେଖଣେ। क्या बात! ଆରେ ମଜୁରୀ ଭକ୍ଷଣ କରିବ ମୟୂର, ବଂଶ ହୋଇବେ ତୁମ୍ଭର। ବାବୁରେ, ଯେତେବେଲକେ ସେଇ ମଜୁର ମଜୁରୀ ତୁମେ ରତି କ୍ରୀଡ଼ାରେ କେତେବେଲେ ତୁମର ବଂଶ ଉଦ୍ଧାର ନି ହନ୍। ହଁ। କଳା ମେଘ ଯେତେବେଲକେ ଉଠାବା, ମଜୁର ଯଦି ନାଚବୁ ଏର୍ରା ମଜୁର। ହଁ। ଡାଳ ତାର ପକ୍ଷୀ ଯେତେବେଲେ ଘେରେଇ କରି ଯେତେବେଲେ ନାଚବ, ହଁ। ସେଇ ସମୟରେ ତୁମର ବ୍ରହ୍ମ ଯେତେବେଳେ ଖସିଯିବା, ସେଇ ବ୍ରହ୍ମକେ ସେ ମାଇ ମଜୁରୀ ଭକ୍ଷଣ କଲେ ତାଙ୍କ ବ୍ରହ୍ମ ସେନୁ ଗର୍ଭବାସ ହେଇକରି ତୁମର ବଂଶଟା ଉଦ୍ଧାର ହେବା ବୋଇଲେ। ଉଦ୍ଧାର ହେବା ବୋଇଲେ। ବାବୁରେ, ଓ ବା। ଆହା ଦ୍ୱାପର ଯୁଗରେ ଜନମ ହୋଇବି ରେ। ଆର୍ ଗୁଟେ କଥା, ସେନେ କହିଲେ, ଏତ୍କିରେ ତ ତମେ ମୁକ୍ତି ନି ପାଅ, ହେଲେ ସତ୍ୟ ଅନ୍ତେ ତ୍ରେତା ଯୁଗ ଆଗତ। ବାବୁରେ, ଓ ବା। ସତ୍ୟ ଯୁଗ, ହଁ। ତାର ପଛେ ତ୍ରେତୟା, ହଁ। ତାର ପଛେ ଯା ଦ୍ୱାପର। ଦ୍ୱାପର। ଆଗ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ। ହଇ। ଆରେ ମୁଇଁ ହୋଇବି ଜନମ ମଜୁର, ମୁକ୍ତି ପାଇବ ସେଠାର। ବାବୁରେ, ଆଗ ସେଥିପାଇଁ ଜାଣ ଏହି ମଜୁର ଚନ୍ଦ୍ରିକା ଗୋ, ମସ୍ତକେ କଲି ଧାରଣ। ଆରେ ସେ ମଜୁରଙ୍କୁ ମୁଁ ମୁକ୍ତି କରିବା ପାଇଁ ଆରେ ଦ୍ୱାପରେ ହେଲି ଜନମ ସୁଜ୍ଞଜନ, ପୁରାଣେ ଅଛି ପ୍ରମାଣ। ବାବୁରେ, ସଖା, ଏନ୍ତା କରି ସମୟ ବି ହେଲାନ, ଇଟା ମଜୁର ଅଭିଶାର ଏଇ କଥା ପ୍ରମାଣ ଅଛେ। ତାହେଲେ ଦୂତୀ ଘରକେ ଆର୍ ପାରେ ଡାକି ଦଉଁ ଭାଲ୍। ଡାକି ଦେ। ଫେନ୍ ପିଲା କାଣା କାଣା କହୁଛେ ତାହେଲେ ବୋଲବେ ଆର୍ ଘୁଚି ବି ଦେଇଥିବେ। ଏ ଶୁନ ଶୁନ କ ଶୁନ ଦୂତିକା, ରାଧାର ଲାଗି ମୁଇଁ ବଉରା ଯଖା, ହେ ମତେ ଆ ଦେବୁ ଗୋ ଆନି, ହେ ମତେ ଆ ଦେବୁ ଗୋ ଆନି। ହେ ଆର୍ ଦିନା କେତେ ଗଲେ ମରି ଯିମି ଗୋ ଦୂତୀ, ହେ ମତେ ଡକ୍ଟର ଦେଲାନ ଲେଖି। ହେ ଆର୍ ଦିନା କେତେ ଗଲେ ମରି ଯିମି ଗୋ ଦୂତୀ, ମତେ ଜମାଏଲାନ ଡାକି। ଏ ଶୁନ ଶୁନ ଗୋ ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ଶୁନ ଶୁନ ଗୋ ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ମତେ ଆ ଦେବୁ ଗୋ ଆନି, ମତେ ଆ ଦେବୁ ଗୋ ଆନି। ଆର୍ ଦିନା କେତେ ଗଲେ ମରି ଯିମି ଗୋ, ମତେ ଡକ୍ଟର ଦେଲାନ ଲେଖି। ହେ ଆର୍ ଦିନା କେତେ ଗଲେ ମରି ଯିମି ଗୋ, ମତେ ଜମାଏଲାନ ଡାକି। ଓଏ ଗୋ ଦୂତୀ ଜମାଏଲାନ ଡାକି। ବାବୁରେ, ଆର୍ କରି ରାଧାକେ ମୁଇଁ ପ୍ୟାର, ମୋର ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସମସମ ଯିବାଟା ମୋର୍ ସାର୍। ଆର୍ କରି ରାଧାକେ ମୁଇଁ ପ୍ୟାର, ମୋର୍ ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସମସମ ଯିବାଟା ମୋର୍ ସାର୍। ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ମତେ ଆ ଦେବୁ ଗୋ ଆନି, ମତେ ଆ ଦେବୁ ଗୋ ଆନି। ଆର୍ ଦିନ କେତେ ଗଲେ ମରି ଯିମି ଗୋ, ମତେ ଡକ୍ଟର ଦେଲାନ ଲେଖି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ମତେ ଜମାଏଲାନ ଡାକି।